ສະຫວັດດີເດີພີ່ນ້ອງ ສະຫວັດດີເດີຈ້າ ຍາມສາຍໆ. ໂອ້ ມື້ນີ້ມາສາຍແຮງ ຂໍອະນຸຍາດມັດຜົມກ່ອນພີ່ນ້ອງ. ມື້ນີ້ຂໍອະນຸຍາດໃສ່ເພີ່ມສີສັນຈັກໜ້ອຍເນາະຈ້າເນາະ. ບໍ່ໄດ້ໃສ່ດົນແລ້ວພີ່ນ້ອງເອີຍ. ອັນນີ້ກໍນຸ້ຍນ້ອຍກໍມາເປຍຍ່ອຍ ເປຍຍ່ອຍໄວ້. ວັນນີ້ກໍເປັນວັນດີນະຄະທຸກຄົນ. ມື້ນີ້ຝົນບໍ່ຕົກ ເປັນວັນດີ ແຕ່ວ່າກໍຄຶ້ມຄືເກົ່ານັ້ນລະພີ່ນ້ອງ ຄຶ້ມຄືເກົ່າ. ມື້ນີ້ກໍມາພົບພໍ້ກັນ ທາອັນນ້ຳມັນໝາກພ້າວສະກັດເຢັນໃສ່ຜົມກ່ອນ. ໄດ້ໄປເຊເວັ່ນກັບພໍ່ໃຫຍ່ ມື້ທີ່ແລ້ວ ສອງສາມມື້ທີ່ແລ້ວກະໄດ້ອັນນັ້ນມາພີ່ນ້ອງ ນ້ຳຢາປິດຜົມຫງອກນະທຸກຄົນ. ສາວເດືອນມີຫງອກແລ້ວທຸກຄົນຄ່ະ ວ່າຊິປິດກະທັນໄດ້ປິດດອກພີ່ນ້ອງ. ອັນນີ້ກະເຮັດແນວກິນໄວ້ແລ້ວພີ່ນ້ອງຈ໋າ ເຮັດແນວກິນໄວ້ແລ້ວລະ ກະຊິມາທາຄຣີມທາຫຍັງກ່ອນນະຄະ. ຊ່ວງນີ້ນ້ຳໜັກຂຶ້ນຫຼາຍພີ່ນ້ອງ ນ້ຳໜັກສາວເດືອນຂຶ້ນ. ຊ່ວງນີ້ກໍ ໂອ້ ພະຍາຍາມລົດ ກໍຄືຊົງຊິລົດຍາກພີ່ນ້ອງເນາະ ອາຍຸຫຼາຍລະພີ່ນ້ອງເນາະ. ມັນລົດຍາກເດ້ທຸກຄົນ. ຮູ້ສຶກວ່າລົດຍາກມາກທຸກຄົນຄ່ະ ບໍ່ຄືແຕ່ກ່ອນ. ແຕ່ກ່ອນນີ້ສາວເດືອນວ່າຢາກລົດນ້ຳໜັກ ແຕ່ກ່ອນເນາະ 34 35 ປີເນາະ ຊ່ວງນັ້ນແຫຼະນະ 30 ຕົ້ນໆນະ ກໍຍັງລົດໄດ້ດີຢູ່ເດ້. ບໍ່ກິນເຂົ້າແລງຈັ່ງຊີ້ ບໍ່ກິນເຂົ້າແລງຈັ່ງຊີ້ກໍລົດພີ່ນ້ອງເອີຍເນາະ ລົດລົງເລື້ອຍໆ ເທື່ອລະໜ້ອຍລະໜ້ອຍ ກັບຄວບຄຸມອາຫານໜ້ອຍໆ. ບັດນີ້ບໍ່ກິນເຂົ້າແລງຫຼາຍດອກ ບາງເທື່ອກໍບໍ່ກິນເລີຍກໍແມ່ນ ກໍຍັງບໍ່ລົດໃຫ້ພີ່ນ້ອງ ງຶດຫຼາຍອີ່ຫຼີ ຈັກເປັນຫຍັງ ບໍ່ລົດໃຫ້. ແຕ່ວ່າຍາມມື້ເຊົ້າເນີ້ຍ ແຕ່ວ່າຄວບຄຸມອາຫານນຳ ກໍຍັງບໍ່ລົດໃຫ້ ກໍງົງຄືກັນເດ້ພີ່ນ້ອງ. ງົງຢູ່ຄືກັນເນາະຈ້ະເນາະ. ແຕ່ສາວເດືອນກໍວ່າຈະໄປກວດສຸຂະພາບອີກນະທຸກຄົນ ຫຼັງຈາກທີ່ເປັນກົດໄຫຼຍ້ອນມາ ກໍຢ້ານເນາະຈ້ະເນາະ ຢ້ານມັນກ່ຽວກັບຢ່າງອື່ນນະທຸກຄົນ ຢ້ານເປັນໂລກອ້ວນ ໂລກໄທລອຍ ໂລກຫຍັງຈັ່ງຊີ້ນະ ອາຍຸຫຼາຍລະ. ມາສັງເກດເຈົ້າຂອງວ່າເຮົາຢາກລົດນ້ຳໜັກ ເຮົາອົດເຂົ້າແລງແລ້ວກະຍັງບໍ່ລົດບໍ່ຫຍັງໃຫ້ເຮົາຈັ່ງຊີ້ນະ. ອອກທ້ອງ ໜ້າທ້ອງພີ່ນ້ອງ ອ້ວນ ລົງທ້ອງ ລົງທ້ອງ ລົງຂານະຄະທຸກຄົນນະ ແຂນໝົດເລີຍ. ລູບຄໍນຳເນາະຈ້ະເນາະ. ເຊັກສຸຂະພາບ ແຕ່ວ່າປີທີ່ແລ້ວ ທີ່ວ່າເປັນກົດໄຫຼຍ້ອນນະ ກໍໄປເຊັກສຸຂະພາບແລ້ວກໍ ຕວດເລືອດຕວດຫຍັງກໍບໍ່ເປັນຫຍັງເດ້ ໂລກເບົາວົງເບົາຫວານ ປີທີ່ແລ້ວນີ້ເອງທຸກຄົນ ປີທີ່ແລ້ວນີ້ເອງ ຫວ່າງໄວໆນີ້ ຫວ່າງທີ່ສາວເດືອນເປັນກົດໄຫຼຍ້ອນນີ້ນະຄະ ປະມານກາງເດືອນ ບໍ່ແມ່ນກາງເດືອນ ຂໍໂທດຂໍອະໄພ ເວົ້າຜິດເນາະຈ້ະ ກາງປີນີ້ນະຄະ. ປະມານເດືອນ ເວົ້າງ່າຍໆ ປີທີ່ແລ້ວພຸ້ນລະໄປພີ່ນ້ອງ ປີທີ່ແລ້ວເດີ ບໍ່ແມ່ນປີ 68 ປີ 67 ປະມານເດືອນ ມິຖຸນາ ກໍລະກະດານີ້ລະ ສາວເດືອນໄປຕວດເລືອດ ຊ່ວງນັ້ນກຳລັງດີຂຶ້ນຈາກກົດໄຫຼຍ້ອນ ໄປຕວດເລືອດ ເບົາຫວານ ຄວາມດັນ ທຸກຢ່າງນະທຸກຄົນ ກໍວ່າບໍ່ມີຫຍັງ ແຄ່ວ່າເປັນເລືອດໂລຫິດຈາງຊື່ໆ ເປັນເລືອດຈາງ ອັນນີ້ເລືອດຈາງ ສາວເດືອນເປັນມາແຕ່ໃດແລ້ວລະ ເປັນເລືອດຈາງນີ້ນະ ເປັນທາລັດຊີເມຍແຝງ ທຸກຄົນ ທາລັດຊີເມຍແຝງກໍບໍ່ແມ່ນວ່າເປັນໂລກ ເລືອດໂດຍຕົງເລີຍເນາະ ມັນເປັນທາລັດຊີເມຍແຝງຊື່ໆ ພີ່ນ້ອງ ບໍ່ໄດ້ເຕັມຂັ້ນນະຄະ ບໍ່ໄດ້ເຖິງຂັ້ນຮຸນແຮງນະຄະທຸກຄົນຄະ. ຫາສາວເດືອນຫາກະຈົກກ່ອນ ຊິຂຽນຄິ້ວພີ່ນ້ອງເອີຍ ຂໍອະນຸຍາດນະທຸກຄົນ. ຄລິບນີ້ກໍມາແຕ່ງອົງຊົງເຄື່ອງກັນຈັກໜ່ອຍເນາະຈ້າເນາະ ແມ່ບ້ານແມ່ເຮືອນຂອງເຮົາ. ເຫັນຄິ້ວບໍ່ເນາະ? ຄິ້ວຫາຍ. ຢາກໄດ້ຄິ້ວໂກ່ງກໍບໍ່ໄດ້ດອກພີ່ນ້ອງ ມັນແລ້ວແຕ່ໂຫງວເຮັງ ແລ້ວແຕ່ຄິ້ວເຮົາເນາະຈ້າເນາະ. ຢາກໄດ້ໂກ່ງໆກໍໂກ່ງໄດ້ສ່ຳນີ້ລະພີ່ນ້ອງ. ເປັນຄົນມັກຄິ້ວໂກ່ງ ເຫັນຜູ້ໃດຄິ້ວໂກ່ງນີ້ມັກ ມັກເລີຍ. ສາວເດືອນມັກຄິ້ວເຂົາເຈົ້າ. ບັດນີ້ມາເບິ່ງຄິ້ວເຈົ້າຂອງກໍໄດ້ສ່ຳນີ້ ກໍເອົາສ່ຳນີ້ນະຄະທຸກຄົນ. ລາງເທື່ອກໍຂຽນທໍ່ກັນແດ່ ບໍ່ທໍ່ກັນແດ່ ຂໍໂທດຂໍອະໄພເດີພີ່ນ້ອງ. ຄິ້ວກໍໄດ້ ລາງເທື່ອກໍຂ້າງໜຶ່ງນ້ອຍ ຂ້າງໜຶ່ງໃຫຍ່ເນາະຈ້າເນາະ. ເປັນມົງກຸດຂອງໃບໜ້ານະທຸກຄົນ ຄິ້ວເພິ່ນກໍໄດ້ໂຫງວເຮັງ. ລາງເທື່ອກໍໂອເຄ ລາງເທື່ອກໍບໍ່ໂອເຄ ກໍເປັນແບບນີ້ປະຈຳນະ ຄິ້ວສາວເດືອນ. ກໍຄືຊົງບໍ່ເຫັນຮຸ່ງເນາະຈ້າ. ມາທາງພີ້ພີ່ນ້ອງເຮົາ ຊົງບໍ່ເຫັນຮຸ່ງ ຂຽນຄິ້ວຢ້ານບໍ່ທໍ່ກັນຄັກຫັ້ນນະ. ຈາກທີ່ບໍ່ທໍ່ກັນ ແລ້ວກໍຊິບໍ່ທໍ່ຫັ້ນນະທຸກຄົນ. ຄ່ອຍໆຂຽນເນາະຈ້າເນາະ ຄິ້ວເຮົາກໍແຮ່ງ ອັນນີ້ຍາກໆຈັກໜ່ອຍ ມັນ ຜູ້ໃດຄິ້ວໂກ່ງໆນີ້ມັກ ມັກ ເຂົາເຈົ້າຂຽນ ໂອ້ ງາມ ຫຼຽວເບິ່ງເຂົາເຈົ້າຢາກໄດ້ ເຈົ້າຂອງກໍໄດ້ ໄດ້ສ່ຳນີ້ກໍເອົາສ່ຳນີ້ລະເຮົາເນາະ. ແມ່ບ້ານແມ່ເຮືອນຂອງເຮົາກໍໄດ້ ລາງເທື່ອກໍງາມແດ່ ລາງເທື່ອກໍບໍ່ງາມ ກໍຂໍໂທດຂໍອະໄພພີ່ນ້ອງເອີຍ. ທີ່ວ່າອອກມາແຕ່ງ ທຳຄລິບແຕ່ງໜ້າ ທາຄຣີມ ກະບໍ່ມີຫຍັງເປັນພິເສດດອກພີ່ນ້ອງ ກະບ້ານໆເຮົານີ້ລະ ຄຣີມກະຄຣີມບ້ານໆເຮົານີ້ລະ ຄຣີມເຊເວັ່ນເຮົານີ້ລະ. ເຫັນບໍ່ພີ່ນ້ອງ ຂ້າງນີ້ມັນ ຂ້າງນີ້ຮູ້ສຶກວ່າຊິໂອເຄຈັກໜ່ອຍ ຂ້າງນີ້ປະຈຳເລີຍ ຂ້າງນີ້ຈະເປັນປະຈຳເລີຍທຸກຄົນ ນີ້ຂ້າງນີ້ ຂ້າງນີ້ນີ້ມັນຊິຂຶ້ນແບບວ່າງາມຈັກໜ່ອຍ ສາວເດືອນມັກຂ້າງນີ້ນະ. ເພາະວ່າຄິ້ວແຕ່ລະມື້ຂຽນບໍ່ຕົງກັນກໍແມ່ນ ລາງເທື່ອກໍໂອເຄ ຕົງກັນກໍມີ ອີ່ຫຼີພີ່ນ້ອງ. ຄ່ອຍໆຈັກໜ່ອຍ ຖ້າມັນແປແລ້ວມັນຊິແປໄປເບິດເລີຍບາດນີ້. ເຂົາເອີ້ນວ່າຖ້າມັນຂຽນບໍ່ໄດ້ອັນໂຄ້ງມັນ ແລ້ວກໍໄປລະບາດນີ້ ສາວເດືອນ. ຄ່ອຍໆຈັກໜ່ອຍ. ຜູ້ຍິງເຮົາຮັກສວຍຮັກງາມ ດູແລສຸຂະພາບຮ່າງກາຍ ສ່ວນມາກກໍມີເວລາກໍຈັ່ງຊິໄດ້ດູແລຄືກັນ. ບາງມື້ກໍບໍ່ໄດ້ຂຽນຮອດຄິ້ວກໍມີ ກໍແລ້ວແຕ່ ສາວເດືອນກໍບໍ່ໄດ້ວ່າຊິຊຸມື້ດອກພີ່ນ້ອງ. ບາງເທື່ອກໍໂອເຄ ແຕ່ງຄົບເຄື່ອງກໍມີ ບໍ່ຄົບກໍມີ ກໍແລ້ວແຕ່ເນາະຈ້າເນາະ. ບໍ່ເວົ້າກັນ ເຫັນບໍ່ ກໍຊົງຊິບໍ່ທໍ່ກັນໄປລະເດ້ ບາດທີນີ້ເຈົ້າເອີຍ. ເຫັນບໍ່ພີ່ນ້ອງ ບໍ່ປານໃດເລີຍ ໄປລະເດ້ພີ່ນ້ອງ ເລລະເດ້ບາດນີ້ ໝູ່ເຈົ້າເອີຍ ຂະໜາດຂຽນໂຊເດ້ນີ້. ລາງມື້ກໍງາມ ງາມ ລາງມື້ກໍພໍໃຈແຮງຫຼາຍ ງາມເຈົ້າຂອງນີ້ລະ ວ່າພໍໃຈເຈົ້າຂອງນີ້ລະ ມື້ໃດກໍໄດ້ ຄັນວ່າຂຽນ ບັດອັນຍາມບໍ່ເກິ່ງກັນ ບໍ່ທໍ່ກັນ ແລ້ວກໍແມ່ນ ຖ້າມັນໄດ້ແປລະແປໄປເລີຍ ເຫັນບໍ່ພີ່ນ້ອງ ໄດ້ສ່ຳນີ້ອີ່ຫຼີມື້ນີ້. ໂອ້ຍ ແທນທີ່ວ່າທຳຄລິບອັນແຕ່ງໜ້າ ຂຽນຄິ້ວງາມໆໃຫ້ພີ່ນ້ອງເບິ່ງກໍບໍ່ໄດ້ພີ່ນ້ອງ ໄດ້ແບບນີ້ຕະຫຼອດ. ບໍ່ທໍ່ກັນປະການໃດ ຂໍໂທດຂໍອະໄພນຳຄິ້ວປະຈຳເລີຍນະຄະ ພີ່ນ້ອງຈ໋າ. ຄລິບນີ້ເວົ້າໝູ່ຫົວມ່ວນກັນເນາະຈ້າເນາະ ຖາມຂ່າວຖາມຂ່າວກັນ ສົ່ງກຳລັງໃຈລັວໆໄປທາງອັນຫາດໃຫຍ່ເດີ. ຊ່ວງນີ້ນ້ຳເພິ່ນຖ້ວມຫາດໃຫຍ່ພີ່ນ້ອງເອີຍ ຕະຫຼຸດຕົນຫຼາຍ ເບິ່ງຂ່າວແລ້ວກໍໄດ້ພີ່ນ້ອງເອີຍເນາະ. ເຫັນລາງຄົນກໍຍິງປືນໄລ່ອັນຫຼັງ ໄລ່ຫຼັງອັນຜູ້ເພິ່ນໄປອັນຊ່ອຍເຫຼືອ ກໍແມ່ນເອົາໃຊ້ປືນຍິງໄລ່ຫຼັງ ໂກ ກຸ່ມອາສາ ເພິ່ນໄປຊ່ອຍນ້ຳຖ້ວມ ເຂົາເຈົ້າອອກຂ່າວຢູ່ເດ້ ສາວເດືອນໄດ້ອ່ານຂ່າວຢູ່. ເຮັດຈັ່ງໃດຈະໄປຍິງໄລ່ຫຼັງ ເພິ່ນຫງຸດຫງິດວ່າເຂົາເຈົ້າໄປຊ່ອຍຊ້າຈັ່ງຊີ້ນະ ຄວາມໝາຍ. ພີ່ນ້ອງເບິ່ງຂ່າວນຳແດ່ເດີ ຊ່ວງນີ້ ຂ່າວເຮົາຕ້ອງຕິດຕາມຂ່າວ ເກາະກະແສຂ່າວຈັກໜ້ອຍ. ຊ່ວງນີ້ມີສອງດ້ານນະຄະ ສອງດ້ານສອງມຸມ. ຕອນນີ້ກະນ້ຳຖ້ວມກັບອັນນັ້ນ ຊາຍແດນ ຊາຍແດນບ້ານເຮົາກັບອັນ ຂະມອນ ຂະເໝນ ຂະເໝນ. ເປັນໃດພີ່ນ້ອງ ອັນນີ້ທ່າທີ່ຢາກເຂັ້ມແຮງເນາະ. ພີ່ນ້ອງເອີຍ ໄດ້ສ່ຳນີ້ລະ ຄັນແປແລ້ວມັນກໍໄປຈັ່ງຊີ້ລະພີ່ນ້ອງ. ໄດ້ລະ ສຸດສ່ຳນີ້ລະ ຄິ້ວ ມື້ນີ້ ຄິ້ວກໍໄດ້ ເອີຍ ພີ່ນ້ອງ. ບໍ່ເວົ້າກັນເນາະຈ້າ ພີ່ນ້ອງເອີຍ ບໍ່ເວົ້າກັນເດີ ຄິ້ວ ປັດແກ້ມຈັກໜ້ອຍກໍເປັນຈັ່ງໃດພີ່ນ້ອງ ດີລະ ຈັກໜ້ອຍ ວັນນີ້ ມື້ນີ້ປັດຄິ້ວເຈຍຈັກໜ້ອຍ ເຈຍຈັກໜ້ອຍ ເພາະວ່າເຮົາເນັ້ນຊໍລົງໄປແຮງແລ້ວມັນເປັນອັນ ບໍ່ຄ່ອຍຄັກປານໃດ. ແລ່ນໄປເບິ່ງອັນເຫັດ ເຫັດໃໝ່ ເຫັດແຊມປິຍອງ ສາວເດືອນຄ້າງໄວ້ໃໝໝໍ້ ກິ່ນຫອມຫວນເດີບັດ ກິ່ນໃໝໝໍ້ນະຄະ. ຮຽບຮ້ອຍແລ້ວພີ່ນ້ອງ ແຕ່ງໜ້າເຮົາໄດ້ສ່ຳນີ້ລະ. ເມື່ອກີ້ນີ້ແລ່ນໄປເບິ່ງເຫັດ ເຫັດອັນຄ້າງໝໍ້ ຕົ້ມເຫັດໄວ້ນະ ໄຟໄໝ້ໝໍ້ເດ້ເມື່ອກີ້ນີ້. ຂໍໂທດຂໍອະໄພເດີ ແລ່ນໄປເມື່ອກີ້ພີ່ນ້ອງ ໄຟໄໝ້ໝໍ້ເຫັດ. ປັດຈັກໜ້ອຍເນາະຈ້າ ໄຟໄໝ້ໝໍ້ເຫັດ. ນີ້ນະຄະ ດົມຢາດົມຈັກໜ້ອຍກ່ອນ. ຫອມແຮງພີ່ນ້ອງ ຫອມ. ເອົາ ບັດນີ້ຄລິບນີ້ ສຳລັບຄລິບນີ້ກະຂໍລາພີ່ລານ້ອງໄປເດີ ມາແບບສາຍໆ ພີ່ນ້ອງຈ້າ. ມາກະແຕ່ງໜ້າທາຄຣີມ ໂອ້ ຄິ້ວທາງນີ້ກະຊົງເຂັ້ມຫຼາຍກວ່າທາງນີ້ເນາະຈ້າ. ເອົາ ໄດ້ສ່ຳນີ້ລະພີ່ນ້ອງເອີຍ ປັດອອກຈັກໜ້ອຍກ່ອນເນາະ ມັນເຂັ້ມແຮງ. ເອົາມືກຣີດໆອອກຈັກໜ້ອຍກ່ອນ ຊໍ. ເອົາ ບັດນີ້ສາວເດືອນລາພີ່ລານ້ອງໄປກ່ອນເນາະຈ້າ. ຂອບຄຸນຫຼາຍໆ ຮັບຊົມຄລິບເນາະຈ້າ. ສະຫວັດດີຈ້າພີ່ນ້ອງຈ້າ.